ຂ່າວດີ ເດີນທາງກັບປະເທດຟຣີນະຄະ ສຳລັບນ້ອງໆແຮງງານໃນຊ່ວງເທດສະການສົງການ ກໍຈາກວາລະການປະຊຸມເມື່ອວັນອັງຄານທີ 11 ມີນາຄົມທີ່ຜ່ານມານີ້ນະຄະ ກໍກົມການຈັດຫາງານນະຄະ ກະຊວງແຮງງານກໍໄດ້ມີປະກາດອອກມາແລ້ວນະຄະ ສາມາດໃຫ້ນ້ອງໆນະຄະ ທັງສາມສັນຊາດ ລາວ ພະມ້າ ກຳພູຊາ ນະຄະ ເດີນທາງກັບບ້ານຟຣີ ໄມ່ຕ້ອງຂໍຣີເອັນທຣີນະຄະ ຊ່ວງເທດສະການສົງການ ຕັ້ງແຕ່ວັນທີ 1 ເມສາ ຈົນເຖິງວັນທີ 15 ພຶດສະພາຄົມນະຄະ ແຕ່ຖ້າໃຄຄິດວ່າກັບມາໄມ່ທັນໃນວັນທີ 15 ພຶດສະພາຄົມ ແນະນຳໃຫ້ນ້ອງໆໄປຂໍຣີເອັນທຣີ ຄຸນສົມບັດຂອງຄົນທີ່ຈະເດີນທາງກັບບ້ານໄດ້ດ້ວຍໂຄງການນີ້ນະຄະ ຈາກກົມການຈັດຫາງານ ກໍຄືນ້ອງຈະຕ້ອງມີໃບອະນຸຍາດທຳງານຮຽບຮ້ອຍແລ້ວ ມີພາສປອດ ແລະ ຕີວີຊາທຳງານຮຽບຮ້ອຍແລ້ວເທົ່ານັ້ນ. ງ່າຍໆ ໄນຍະກໍຄືກຸ່ມຕໍ່ອາຍຸກຳພູຊາທີ່ດຳເນີນການຮຽບຮ້ອຍແລ້ວນະຄະ ແລະກໍກຸ່ມຂຶ້ນທະບຽນແຮງງານໃໝ່ຕາມມະຕິ ຄຣມ. ທີ່ດຳເນີນການຮຽບຮ້ອຍແລ້ວເທົ່ານັ້ນນະຄະ ສ່ວນກຸ່ມອື່ນຍັງໄມ່ມີຂ່າວອັບເດດມານະຄະ ອັນນີ້ສະເພາະແຄ່ກຸ່ມດຽວກ່ອນນະຄະ. ສະຫວັດດີຄັບ ສຳບາຍດີເດີພີ່ນ້ອງທາງຝັ່ງລາວ ແລະກະສະຫວັດດີພີ່ໆທາງຝັ່ງໄທດ້ວຍນະຄັບ. ມື້ນີ້ບ່າວເຕີຍພົນກະມາພົບມາພໍ້ກັນອີກແລ້ວກັບຊ່ອງເຕີຍພົນ Channel ເນາະ. ມື້ນີ້ກະຂໍອະນຸຍາດທຳຄລິບນັ່ງເວົ້າຄວາມໃນໃຈສູ່ FC ຫຼືວ່າສູ່ພີ່ສູ່ນ້ອງທາງຝັ່ງລາວເຮົາໄດ້ຮູ້ຈັກນຳກັນເນາະ. ກະເນື່ອງຈາກວ່າສົງການຊິມາຮອດແລ້ວພີ່ນ້ອງ ສົງການຈະມາເຖິງແລ້ວເນາະ ແຮງງານລາວ ຫຼືວ່າແຮງງານພະມ້າ ແຮງງານຂະເໝນກະຊິພາກັນກັບບ້ານ ກັບໄປຫາຄອບຫາຄົວ ຫາພໍ່ຫາແມ່ ກັບໄປຫາຄົນທີ່ເຮົາຮັກເນາະ ກະຄືຄວາມສຸກພີ່ນ້ອງ ຄວາມສຸກທີ່ມັນຂາດຫາຍເນາະ ໄປຫຼາຍໆຄົນເນາະ. ອັນນີ້ກະເຕີຍພົນໄດ້ໄປເລື່ອນເຫັນຄລິບໃນອັນຕໍ່ໆເນາະ ຫຼາຍໆສື່ແລະໂຊຊຽວ ເພິ່ນກະມີ ຄຣມ. ປະກາດອອກມາແລ້ວພີ່ນ້ອງນະ ທາງໄທເພິ່ນບອກວ່າໄມ່ເກັບຄ່າຮັກສາສິດນະຄັບ. ຮັກສາສິດຄືຫຍັງພີ່ນ້ອງ? ບາດນີ້ທາງຝັ່ງລາວເຮົາກະອາດຈະບໍ່ເຂົ້າໃຈເນາະ ບ່າວເຕີຍພົນຊິເວົ້າສູ່ຟັງກະຄື ຖ້າຄົນທີ່ມີບັດແຮງງານນີ້ ມີບັດແຮງງານ ມີບັດ MOU ເນາະ ມີບັດທີ່ທຳງານນີ້ແຫຼະ ຖ້າປົກກະຕິແລ້ວນະ ທາງ ຕມ. ເພິ່ນຈະເກັບຄົນລະ 1,200 ພີ່ນ້ອງ. ເຮົາຕ້ອງຮັກສາສິດໄວ້ເດ້ ຈະແຈ້ງວ່າຮັກສາສິດໄວ້ ກະຄືເຮົາສາມາດກັບບ້ານເຮົາ ແລ້ວກະບັດເຮົາຍັງເປັນບັດທຳງານຢູ່. ແຕ່ຖ້າວ່າເຮົາບໍ່ຮັກສາສິດ ບາດນີ້ເຮົາໄປ ຕມ. ຮອດດ່ານແລ້ວ ເຮົາບອກເຮົາແຈ້ງອອກເລີຍ ນີ້ກະຄືບັດເຮົາກະຈະຕາຍ ຄືບັດເຮົານີ້ກະບໍ່ແມ່ນບັດທຳງານ ຈະກາຍເປັນວີຊາທ່ອງທ່ຽວເດ້ ບາດນີ້ຈະເປັນພາສປອດທຳມະດາທ່ອງທ່ຽວທົ່ວໄປ. ແຕ່ຖ້າວ່າເຮົາຮັກສາສິດເນາະ 1,200 ບາດນີ້ກະຊິຮັກສາໃບອະນຸຍາດທຳງານເຮົາໄວ້ ເຮົາເຂົ້າມາເຮົາກະທຳງານຄືເກົ່ານະ. ອັນນີ້ຄືທີ່ເຕີຍພົນເຄີຍໄປເຄີຍມາເນາະ ແຕ່ກ່ອນກະພໍຮູ້ຢູ່. ທີນີ້ກະມີປະກາດອອກມາແລ້ວພີ່ນ້ອງນະ ຕາມຄລິບນັ້ນແຫຼະ ຕາມຄລິບທີ່ບ່າວເຕີຍພົນເປີດໃຫ້ FC ເບິ່ງ ເປີດໃຫ້ພີ່ນ້ອງທັງຄົນລາວບ້ານເຮົາໄດ້ເບິ່ງນັ້ນແຫຼະ. ເພິ່ນບໍ່ເກັບເງິນພີ່ນ້ອງ ເພິ່ນໃຫ້ເມືອຟຣີ ເພິ່ນວ່າຕ້ອງກັບມາໃນໄລຍະທີ່ເວລາເພິ່ນກຳນົດເນາະ. ນີ້ແຫຼະ ບ່າວເຕີຍພົນເຖິງຢາກອອກມາເຮັດຄລິບພີ່ນ້ອງນະ ຢາກອອກມາເຮັດຄລິບ ຂອບບຸນຂອບຄຸນເດີ ຂອບບຸນຂອບຄຸນຜູ້ໃຫຍ່ບ້ານເມືອງທາງປະເທດໄທ ຂອບຄຸນຄົນໄທຫຼາຍໆເນາະ ທີ່ອີ່ຕົນສົງສານ ແລ້ວກະເມດຕາແຮງງານຫຼາຍໆປະເທດເນາະ ບໍ່ວ່າເປັນລາວ ເປັນພະມ້າ ເປັນຂະເໝນເນາະ. ນີ້ແຫຼະພີ່ນ້ອງນະ ບ່າວເຕີຍພົນຄິດວ່າບໍ່ມີປະເທດໃດເຮັດໄດ້ຄືປະເທດໄທດອກ. ອັນນີ້ເວົ້າຈາກໃຈຂອງບ່າວເຕີຍພົນນະ ຈາກບ່າວລາວຄົນນີ້ພີ່ນ້ອງ. ອັນເງິນໄມ່ໃຊ່ນ້ອຍໆ ພີ່ນ້ອງເອີຍ ເງິນບໍ່ແມ່ນນ້ອຍໆເດີ ຄົນລະ 1,000 ກວ່າບາດພີ່ນ້ອງ ຄົນລະ 1,200. ເອົ້າ ສົມມຸດວ່າ 100 ຄົນກໍເທົ່າໃດແຫຼະນະ 10 ຄົນກໍໝື່ນເທົ່າໃດ 16,000 ບໍ່? ຖືກບໍ່? ເຕີຍພົນເວົ້າຖືກບໍ່? 10 ຄົນ ຄົນລະ 2,200 ເນາະ 200 200 ຄົນລະ ເວົ້າຜິດແລ້ວພີ່ນ້ອງ ຄິດບໍ່ຖືກລະ 10 ຄົນກໍໝື່ນກັບ 1,000 ເນາະ ໝື່ນກັບ 1,000 ແມ່ນບໍ່ເຮີ? ບໍ່ແມ່ນຕິ ໝື່ນກັບ 2,000. ໂອ້ຍ ຄິດບໍ່ເປັນລະ ເຕີຍພົນກໍຕື່ນເຕັ້ນພີ່ນ້ອງ ໝື່ນກັບ 2,000 ບາດ ແມ່ນບໍ່ FC ເນາະ ໝື່ນກັບ 2,000 ບາດ 100 ຄົນກໍເທົ່າໃດແລ້ວເນາະ ແສນກວ່າແຫຼະ. ປໍ ແຕ່ວ່າເພິ່ນເລືອກບໍ່ເອົາເງິນພີ່ນ້ອງ ເລືອກທີ່ຈະໃຫ້ແຮງງານນີ້ກັບຟຣີ ບໍ່ຕ້ອງເກັບເງິນ ບໍ່ຕ້ອງມີຄ່າໃຊ້ຈ່າຍ. ນີ້ແຫຼະ ຢາກໃຫ້ຄົນງານເນາະ ຫຼືວ່າຕ່າງດ້າວແບບພວກເຮົານີ້ ເຂົ້າມາຢູ່ໃນເມືອງໄທ ແລ້ວກະຢ່າສ້າງຄວາມວຸ່ນວາຍ ຢ່າເຮັດຫຍັງສິ່ງທີ່ມັນຜິດກົດໝາຍບ້ານເມືອງເພິ່ນ. ນີ້ແຫຼະຄືຄວາມໃຈດີຂອງຄົນໄທ ຂ້ອຍຊິບອກໃຫ້. ເພິ່ນໃຈດີກັບເຮົາສ່ຳໃດ, ເພິ່ນໃຫ້ງານເຮົາເຮັດ, ເພິ່ນໃຫ້ວຽກເຮົາເຮັດ, ເຮົາມີເງິນ, ເຮົາໄດ້ສົ່ງໃຫ້ພໍ່ໃຫ້ແມ່ເຮົາ, ເຮົາໄດ້ອີ່ມປາກອີ່ມທ້ອງ, ຊ້ຳບໍ່ໜຳເຮົາຊິເມືອບ້ານແມ່ນບໍ່? ເຮົາຊິເມືອບ້ານ ເພິ່ນກໍຍັງບໍ່ເກັບຄ່າທຳນຽມເຮົາອີກ ຕັ້ງ 1,200, ເງິນ 1,200 ນັ້ນກໍກັບໄປຫາພໍ່ຫາແມ່ ກໍໄດ້ຊື້ກັບເຂົ້າກັບນ້ຳໄປກິນໃນຄອບຄົວ. ນີ້ແຫຼະສິ່ງທີ່ດີ, ສິ່ງທີ່ບ່າວເຕີຍພົນຢາກຊິເວົ້າສູ່ພີ່ສູ່ນ້ອງຟັງນີ້ແຫຼະ. ບໍ່ມີປະເທດໃດຊິເຮັດໄດ້ຄືເມືອງໄທດອກ ບ່າວເຕີຍພົນວ່າ. ມີບໍ່ເນາະ? ຖ້າມີກໍຄອມເມັນແດ່ເດີ, ຄອມເມັນບອກບ່າວເຕີຍພົນແດ່ວ່າ ມີປະເທດໃດເຮັດຄືປະເທດໄທແດ່ວ່າ ສົງການ ແລ້ວກໍໃຫ້ແຮງງານນີ້ກັບຟຣີ, ບໍ່ມີຄ່າຮັກສາສິດ, ບໍ່ມີຄ່າທຳນຽມສະແຕັມບັດ 1,000 ກວ່າບາດນີ້ ມີບໍ່? ຄິດເບິ່ງວ່າເງິນມະຫາສານນີ້, ແຕ່ວ່າຄົນໄທເພິ່ນເລືອກຊິບໍ່ເອົາເງິນ, ເພິ່ນເລືອກທີ່ຊ່ອຍເຫຼືອຄົນ. ຖ້າເພິ່ນເກັບນີ້ ເງິນບໍ່ແມ່ນນ້ອຍໆເດ້ພີ່ນ້ອງ, ຄິດເບິ່ງຄັກໆໄດ໋. ແຕ່ຄົນໄທບໍ່ເຫັນແກ່ໄດ້, ຄົນໄທບໍ່ເຫັນແກ່ເງິນ. ນີ້ແຫຼະ ບ່າວເຕີຍພົນເຖິງຢາກເຮັດຄລິບນີ້ຂຶ້ນມາພີ່ນ້ອງນະ. ຂອບບຸນຂອບຄຸນອີ່ຫຼີ, ຂອບຄຸນຈາກໃຈເນາະ ທີ່ແຮງງານລາວຄົນໜຶ່ງໄດ້ເຫັນເລື່ອງລາວແບບນີ້ພີ່ນ້ອງນະ. ເຕີຍພົນກໍຄືຊິບໍ່ໄດ້ກັບດອກພີ່ນ້ອງ, ເຕີຍພົນກໍຄືຊິຢູ່ກຸງເທບນີ້ລະເນາະ, ກໍຄືຊິບໍ່ໄດ້ກັບບ້ານດອກ. ກະດີໃຈນຳຜູ້ກັບບ້ານເນາະ, ບໍ່ມີຄ່າທຳນຽມ, ເສຍແຕ່ຄ່າລົດທົວກັບໄປກັບມາເນາະ. ສິ່ງທີ່ດີໆເນາະ, ບ່າວເຕີຍພົນກໍຢາກແຊ, ຢາກຖ່າຍທອດ, ຢາກເລົ່າຕໍ່, ຢາກບອກຕໍ່ ສິ່ງໃດທີ່ດີກັບເມືອງໄທ ແລະ ສິ່ງໃດທີ່ດີກັບຄົນລາວເຮົາເນາະ. ນີ້ແຫຼະ ມາຢູ່ເມືອງໄທ ຊິເຮັດອີ່ຫຍັງ, ຊິທຳອີ່ຫຍັງເນາະ, ສິ່ງໃດທີ່ມັນບໍ່ຖືກກະຢາກໃຫ້ຄິດຈັກໜ້ອຍພີ່ນ້ອງ, ຄິດຈັກໜ້ອຍໜຶ່ງວ່າ ເພິ່ນກະມີນ້ຳໃຈກັບເຮົາ. ຖ້າບໍ່ມີເມືອງໄທນີ້ ເອົາງ່າຍໆນະ, ຄົນລາວນີ້ ຄິດໃສ່ຕອນໂຄວິດ, ເຕີຍພົນຄິດໃສ່ຕອນໂຄວິດ, ຄົນລາວນີ້ຢູ່ໃນບ້ານ ບໍ່ມີວຽກເຮັດ, ບໍ່ມີຫຍັງ, ພາກັນຍ່າງເຕະຝຸ່ນ, ບໍ່ມີຫຍັງ, ຢູ່ກັນໄປແບບເບິດອີ່ຫຍັງຕາຍຢາກ, ເບິດອາໄລຕາຍຢາກເລີຍ. ເພາະວ່າປະເທດໄທເປີດປຶບເນາະ, ທຸກຄົນກໍເຂົ້າມາເມືອງໄທ ມາຫາງານຫາການເຮັດ. ສະໄໝນັ້ນພີ່ນ້ອງນະ, ບາງຄົນເຮັດເຮືອນໄວ້ເນາະ, ຕັ້ງເສົາໄວ້ ຄວາມຫວັງຊິສ້າງບ້ານ, ພໍໂຄວິດເຂົ້າມາປຶບ ຊະງັກເບິດທຸກຢ່າງ, ບໍ່ມີເງິນເຮັດ, ບໍ່ມີເງິນສ້າງ. ນີ້ແຫຼະ ພໍປະເທດໄທເປີດລອບໃໝ່ ແລ້ວພາກັນເຂົ້າມາໃໝ່ນະ. ນີ້ແຫຼະພີ່ນ້ອງ ຄວາມໃຈດີຂອງເພິ່ນເນາະ, ຄວາມໃຈດີຂອງປະເທດໄທ. ຜູ້ໃດທີ່ມີອະຄະຕິເນາະ ຕໍ່ຄົນໄທ ກໍຢາກໃຫ້ເບິ່ງເນາະ, ຄົນໄທນີ້ບໍ່ເຫັນແຕ່ແກ່ໄດ້ນະ, ຄົນໄທນີ້ເຫັນແຕ່ນ້ຳໃຈເນາະ, ມີແຕ່ນ້ຳໃຈທີ່ໃຫ້ນະ. ຄົນໄທນີ້ບໍ່ແມ່ນວ່າຊິເຫັນແຕ່ແກ່ເງິນ, ຄົນໄທເພິ່ນບໍ່ເປັນແນວນັ້ນ, ເຫັນບໍ່ພີ່ນ້ອງ? ທັງທີ່ເງິນນີ້ມະຫາສານເລີຍ, ເພາະພະມ້າຈັກແສນຈັກລ້ານຄົນ, ຂະເໝນຈັກແສນຈັກລ້ານຄົນ, ລາວຈັກແສນຈັກລ້ານຄົນ, ທັງທີ່ເພິ່ນຊິເກັບເງິນເທົ່າໃດຫຼາຍຮ້ອຍລ້ານພັນລ້ານ, ເພິ່ນບໍ່ເອົາ, ເພິ່ນກັບເລືອກທີ່ຈະໄມ່ເກັບ ໃຫ້ກັບບ້ານຟຣີ. ເຫັນບໍ່ພີ່ນ້ອງ? ໄດ້ສິດທິ, ເຖິງທີ່ເຮົາບໍ່ແມ່ນຄົນໄທເດ້, ທີ່ເຮົານີ້ເປັນຕ່າງດ້າວ, ເຫັນບໍ່? ເພິ່ນກໍຍັງເຂົ້າໃຈ, ເພິ່ນກໍຍັງເຫັນໃຈວ່າ ເຮົາມາທຳງານນະ, ທຳງານເກັບເງິນສົ່ງໃຫ້ພໍ່ໃຫ້ແມ່, ເຮົາມາທຳງານໃນປະເທດເພິ່ນ, ເພິ່ນກໍເຫັນໃຈເຮົາ, ເພິ່ນກໍຍັງຢາກຊ່ອຍເຫຼືອເຮົາ, ເຫັນບໍ່? ຊ່ອຍບໍ່ແມ່ນຜູ້ໜຶ່ງຜູ້ດຽວ, ຊ່ອຍຄົນແຮງງານລາວບໍ່ຈັກກີ່ພັນຄົນ. ຕອນນີ້ເຕີຍພົນກໍບໍ່ຮູ້ນະ, ຖ້າຜູ້ໃດຮູ້ວ່າຕອນນີ້ແຮງງານລາວມີຂໍ້ມູນວ່າຈັກພັນຄົນໃນເມືອງໄທເນາະ, ກໍຄອມເມັນບອກໄດ້. ນັ້ນແຫຼະ ຢາກໃຫ້ທຸກຄົນແບບວ່າເບິ່ງແລ້ວກໍເກັບໄປຄິດໜ້ອຍໜຶ່ງເນາະພີ່ນ້ອງເນາະ. ນີ້ແຫຼະສິ່ງທີ່ດີເນາະ, ເຮົາກັບບ້ານໄປແມ່ນບໍ່? ເຮົາກໍກັບໄປຫາຄອບຄົວເຮົາ, ເຮົາກໍໄປຫາພໍ່ຫາແມ່ ກໍມີຄວາມສຸກແມ່ນບໍ່ພີ່ນ້ອງ? ມີຄວາມສຸກກັບຄອບກັບຄົວ ກັບຄົນທີ່ເຮົາຮັກແມ່ນບໍ່? ກໍຄືເງິນ 1,000 ກວ່າບາດນີ້ ເມືອບ້ານເຮົາກໍຊື້ຂອງຢູ່ຂອງກິນເມືອສູ່ພີ່ສູ່ນ້ອງ ສູ່ພໍ່ສູ່ແມ່ກິນກໍອີ່ມໄດ໋ພີ່ນ້ອງ, ອີ່ມໄດ໋, ບໍ່ແມ່ນນ້ອຍໄດ໋. ຖ້າເປັນບ້ານເຮົາ ຖ້າເປັນເງິນລາວບ້ານເຮົານີ້ 600,000 ກວ່າກີບພຸ້ນໃດ໋, 600,000 ເກືອບ ໂອ້ 700,000 ແລ້ວເນາະ, 1,200 ເນາະ, 700,000 ປາຍໄດ໋ພີ່ນ້ອງໄດ໋, ເກືອບລ້ານກີບໄດ໋. ນັ້ນແຫຼະ ເຫັນບໍ່? ແຕ່ວ່າທາງໄທຫັ້ນ ເພິ່ນບໍ່ເອົາເງິນແລ້ວເນາະ ນະ, ແຕ່ວ່າທາງປະເທດອື່ນນີ້ຊິເກັບບໍ່ ອັນນີ້ກໍບໍ່ຮູ້ຄືກັນນະພີ່ນ້ອງນະ. ແຕ່ວ່ານີ້ແຫຼະ ເຕີຍພົນຢາກມາຊົມເຊີຍ ແລ້ວກໍດີໃຈເນາະ, ດີໃຈແຮງ ຊົມເຊີຍ ເອີ້ນວ່າອີ່ຫຍັງ ຜູ້ໃຫຍ່ນະ, ຜູ້ໃຫຍ່ ແລ້ວກໍຄົນໄທເນາະ, ຄົນໄທໃນແຜ່ນດິນໄທເນາະ, ທຸກຄົນທີ່ໃຫ້ງານທຳ ໃຫ້ໂອກາດ ທີ່ມີນ້ຳໃຈຕໍ່ຕ່າງດ້າວແບບບ່າວເຕີຍພົນນີ້ ໂອ້ ດີໃຈແຮງພີ່ນ້ອງເດີ. ເພາະວ່າມາຢູ່ເມືອງໄທນີ້ມີຄວາມສຸກຫຼາຍພີ່ນ້ອງເດ້, ມາຢູ່ເມືອງໄທນີ້ມີຄວາມສຸກຫຼາຍ. ຫຍັງບ່າວເຕີຍພົນເຖິງເວົ້າວ່າມີຄວາມສຸກເນາະ? ສ່ວນໂຕບ່າວເຕີຍພົນແລ້ວ ມາຢູ່ເມືອງໄທນີ້ແບບ ມັນແບບ ສະບາຍໆ ຊີວິດມັນບໍ່ມີອີ່ຫຍັງນະພີ່ນ້ອງນະ. ຄ່ຳໄປກໍຕື່ນເຊົ້າກໍທຳງານເນາະ ຄ່ຳມາກໍມາຫ້ອງນະ ບໍ່ມີອີ່ຫຍັງໃຫ້ຄຽດເນາະ ບໍ່ຕ້ອງໄປແບບຢ້ານອີ່ສັງຈັ່ງຊີ້ນະ. ແບບຊີ້ແຫຼະຄວາມສຸກພີ່ນ້ອງນະ ຄວາມສຸກເໝືອນກັບບ້ານເຈົ້າຂອງເລີຍ ຕອນໃນຄວາມຄິດນະ ໃນຄວາມຄິດເໝືອນບ້ານຕົວເອງນະ. ທີ່ຈິງກໍເປັນປະເທດໄທນັ້ນແຫຼະ ແຕ່ວ່າຄົນໄທເພິ່ນຊິບໍ່ໄດ້ມາຈຸ້ນຈ້ານມາອີ່ຫຍັງກັບເຮົາເດ້. ອັນນີ້ຄືສິ່ງທີ່ເຮົາໄດ້ຮັບເນາະ ແຕ່ວ່າມີຄວາມສຸກ. ສັງເກດເບິ່ງພີ່ນ້ອງ ນີ້ບ່າວເຕີຍພົນມາສັງເກດເບິ່ງໄດ໋ເນາະ ພີ່ນ້ອງລາວບ້ານເຮົາ ຖ້າເຫັນຄລິບນີ້ ອັນນີ້ຜູ້ໃດທີ່ບໍ່ເຄີຍມາເມືອງໄທເນາະ ສັງເກດເບິ່ງນັກທ່ອງທ່ຽວມາເມືອງໄທນີ້ກໍ ມື້ໜຶ່ງກໍເທົ່າໃດລ້ານຄົນ ເທົ່າໃດແສນຄົນ ແລະ ບັດນີ້ເຮົາເຫັນຕາມຫ້າງ ຕາມຖະໜົນຫົນທາງນີ້ກໍຫຼາຍເຊື້ອຊາດນະ ຈັກຝຣັ່ງບໍ່ ຈັກອິນເດຍບໍ່ ຈັກຈີນບໍ່ ຈັກເກົາຫຼີ ຍີ່ປຸ່ນ ອີ່ຫຍັງແບບ ເວົ້າງ່າຍໆ ຖ້າຢາກເຫັນຄົນແບບທົ່ວໂລກນີ້ນະ ມາເບິ່ງໃນເມືອງໄທກໍໄດ້ ບໍ່ຕ້ອງໄປຮອດປະເທດເຂົາເຈົ້າກໍໄດ້. ນີ້ແຫຼະ ຖ້າວ່າປະເທດໄທບໍ່ດີ ຖ້າປະເທດໄທມາແລ້ວບໍ່ມີຄວາມສຸກເນາະ ມາແລ້ວແບບວ່າບໍ່ແຮັບປີ ບໍ່ມີໃຜຢາກມາດອກພີ່ນ້ອງເນາະ. ອັນນີ້ເວົ້າຈາກໃຈເລີຍ ແຕ່ວ່າສິ່ງທີ່ເຮົາເຫັນນະ ຫຼາຍໆປະເທດພາກັນເຂົ້າມາຫຼິ້ນ ເຂົ້າມາທ່ຽວເມືອງໄທ ບາງຄົນກໍເຂົ້າມາຢູ່ ມາໃຊ້ຊີວິດຢູ່ເມືອງໄທເລີຍເນາະ. ສິ່ງທີ່ເຮົາໄດ້ເຫັນ ໂອ້ ປະເທດໄທນີ້ຄັກເດ້ ບ່າວເຕີຍພົນວ່າຢູ່ແລ້ວກໍແບບສະບາຍໃຈ ຄືແບບນີ້ແຫຼະ. ບາງສິ່ງບາງຢ່າງເພິ່ນກໍແບບວ່າບໍ່ໄດ້ອັນ ຊິວ່າ ໂອ້ ໂຟກັສວ່າຕ້ອງເກັບເງິນເກັບຄຳ ແທ້ທີ່ມູນລະຄ່າເງິນນີ້ກໍ ໂອ້ ມະຫາສານເນາະ. ຄັນວ່າບ້ານເຮົາກໍຊິຫຼາຍຕື້ພີ່ນ້ອງ ຫຼາຍຕື້ກີບ ແຕ່ວ່າເພິ່ນບໍ່ເອົາ ເພິ່ນບໍ່ເກັບເນາະ ເພິ່ນບໍ່ເອົາ ປ່ອຍໃຫ້ກັບບ້ານຟຣີເລີຍເນາະ ໃຫ້ກັບຟຣີໆເລີຍ. ຍ້ອນວ່າຫຍັງ? ຍ້ອນວ່າເຂົ້າໃຈເຫັນໃຈນັ້ນແຫຼະ ວ່າ ມາຫາເງິນຫາຄຳແຫຼະ ມາແບບວ່າໜີຮ້ອນມາເພິ່ງເຢັນຫັ້ນນະ ເພິ່ນເຂົ້າໃຈວ່າ ເຂົາລຳບາກມາຈັ່ງຊີ້ນະ ລະມາຫາເງິນຫາຄຳຢູ່ທາງບ້ານເພິ່ນ ເພິ່ນກະເຂົ້າໃຈ ກະອະນຸໂລມເນາະ ປີລະເທື່ອ ເພິ່ນກະແບບ ກະຍັງດີນະ ບ່າວເຕີຍພົນວ່າກະຍັງດີພີ່ນ້ອງເອີຍ. ມັນບໍ່ມີປະເທດອື່ນຊິເຮັດໄດ້ຄືປະເທດໄທດອກ ບ່າວເຕີຍພົນເວົ້າອີ່ຫຼີ ເວົ້າຈາກໃຈໂລດ. ບໍ່ມີບ້ານອື່ນເມືອງອື່ນຊິເຮັດໄດ້ຄືເມືອງໄທດອກເນາະ ເລື່ອງຈິດໃຈທີ່ຢາກຊ່ອຍເຫຼືອເພື່ອນມະນຸດຄືກັນ ນີ້ເວົ້າຈາກໃຈເດ້ພີ່ນ້ອງເອີຍເນາະ. ເພາະວ່າມັນບໍ່ແມ່ນວ່າແຄ່ປະເທດລາວພີ່ນ້ອງເອີຍ ບໍ່ແມ່ນແຄ່ແຮງງານລາວ ບໍ່ຈັກພະມ້າ ບໍ່ຈັກຂະເໝນເນາະ ພະມ້າແຮງຫຼາຍພີ່ນ້ອງ ຢູ່ໃນເມືອງໄທເນາະ ກໍໄດ້ສິດທິເທົ່າທຽມກັນເບິດ ເຫັນບໍ່? ເພິ່ນບໍ່ໄດ້ລຳອຽງໃດເນາະ. ນີ້ແຫຼະ ບ່າວເຕີຍພົນເຖິງຢາກໃຫ້ຄົນລາວເຮົານີ້ເຂົ້າມາຢູ່ເມືອງໄທແຫຼະ ຄິດດີທຳດີພີ່ນ້ອງເອີຍ ຕັ້ງໃຈທຳມາຫາກິນ ຕັ້ງໃຈເຮັດງານເກັບເງິນເນາະ ຢ່າໄປກໍ່ມັອບ ຢ່າໄປສ້າງຄວາມເດືອດຮ້ອນລຳຄານໃຫ້ເພິ່ນເນາະ ຢູ່ແບບກຸໆມຸໆ ຢູ່ແບບມໍ່ໆແມະໆ ໄປຢູ່ໃຫ້ເພິ່ນຮັກເພິ່ນແພງ ຢ່າເຮັດໃຫ້ເພິ່ນຊັງເນາະ. ອັນນີ້ບ່າວເຕີຍພົນເວົ້າອີ່ຫຼີພີ່ນ້ອງນະຄັບ ຄລິບນີ້ເນາະ. ໂອເຄພີ່ນ້ອງເນາະ ດີອົກດີໃຈນຳກັນເນາະ ທີ່ໄດ້ເຫັນຂ່າວອອກມາແລ້ວກໍ ໂອ້ ພີ່ນ້ອງດີໃຈ. ຂອບຄຸນ ຂອບຄຸນເດີແຜ່ນດິນໄທ ຂອບຄຸນຄົນໄທຫຼາຍໆ ຂອບຄຸນເຈົ້າໜ້າທີ່ບ້ານເມືອງເນາະ ທີ່ເມດຕາສົງສານແຮງງານ ພີ່ນ້ອງເອີຍ ສາທຸ ຂອບໃຈຫຼາຍໆເດີ. ສະຫວັດດີຄັບ ຄລິບນີ້ກໍຝາກກົດໄລ ກົດແຊ ກົດຕິດຕາມ ໃຫ້ກຳລັງໃຈບ່າວເຕີຍພົນແດ່ເດີພີ່ນ້ອງນະຄັບ. ສິ່ງສຳຄັນກໍຢ່າກົດຂ້າມໂຄສະນາພີ່ນ້ອງ ເຕີຍພົນຊິໄດ້ມີກຳລັງໃຈທຳຄລິບພີ່ນ້ອງເອີຍ. ສຳບາຍດີ ສະຫວັດດີຄັບ.